ಹನುಮ ಮಂತ್ರಗಳು. ಓಂ ನಮೋ ಭಗವತೆ ವೀರಹನುಮತೆ ಪೀತಾಂಬರಧರಾಯ ಕರ್ಣಕುಂಡಲಾಭ್ಯಾಭರಣಕೃತಭೂಷಣಾಯ ವನಮಾಲಾವಿಭೂಷಿತಾಯ ಕನಕಯಜ್ಞೋಪವೀತಿನೇ ಕೌಪೀನಕಟಿಸೂತ್ರವಿರಾಜಿತಾಯ ಶ್ರೀರಾಮಚಂದ್ರಮನೋಭಿಲಾಷಿತಾಯ ಲಂಕಾದಹನಕಾರಣಾಯ ಘನಕುಲಗಿರಿವಜ್ರದಂಡಾಯ ಅಕ್ಷಕುಮಾರಪ್ರಾಣಹರಣಾಯ ಓಂ ಯಂ ಓಂ ಭಗವತೆ ರಾಮದೂತಾಯ ಸ್ವಾಹ. ಓಂ ಶ್ರೀರಾಮಪಾದುಕಾಧರಾಯ ಮಹಾವೀರಾಯ ವಾಯುಪುತ್ರಾಯ ಕನಿಷ್ಠಾಯ ಬ್ರಹ್ಮನಿಷ್ಠಾಯ ಏಕಾದಶರುದ್ರಮೂರ್ತಯೇ ಮಹಾಬಲಪರಾಕ್ರಮಾಯ ಭಾನುಮಂಡಲಗ್ರಸನಗ್ರಹಾಯ ಚತುರ್ಮುಖವರಪ್ರದಾಯ ಮಹಾಭಯನಿವಾರಕಾಯ ಏ ಹ್ರಾಂ ಓಂ ಸ್ಫ್ರೇಂ ಹಂ ಸ್ಫ್ರೇಂ ಹೈಂ ಸ್ಫ್ರೇಂ ಓಂ ವೀರ. ಓಂ ಮಹಾವೀರ ಹನುಮಾನ್ ಸರ್ವಯಂತ್ರತಂತ್ರ ಮಾಯಾಶ್ಛೇದಯ ಛೇದಯ ಸ್ವಾಹ. ಓಂ ನಮೋ ಹನುಮತೆ ರುದ್ರಾವತಾರಾಯ ಸರ್ವಶತ್ರುಸಂಹಾರಕಾಯ ಸರ್ವರೋಗಹರಾಯ ಸರ್ವವಶೀಕರಣಾಯ ರಾಮದೂತಾಯ ಸ್ವಾಹ. ಓಂ ನಮೋ ಹನುಮತೆ ರುದ್ರಾವತಾರಾಯ ಭಕ್ತಜನಮನಃಕಲ್ಪನಾಕಲ್ಪದ್ರುಮಾಯ ದುಷ್ಟಮನೋರಥಸ್ತಂಭನಾಯ ಪ್ರಭಂಜನಪ್ರಾಣಪ್ರಿಯಾಯ ಮಹಾಬಲಪರಾಕ್ರಮಾಯ ಮಹಾವಿಪತ್ತಿನಿವಾರಣಾಯ ಪುತ್ರಪೌತ್ರಧನಧಾನ್ಯಾದಿವಿವಿಧಸಂಪತ್ಪ್ರದಾಯ ರಾಮದೂತಾಯ ಸ್ವಾಹ. ಓಂ ನಮೋ ಹನುಮತೆ ರುದ್ರಾವತಾರಾಯ ದೇವದಾನವವರ್ಷಿಮುನಿವರದಾಯ ರಾಮದೂತಾಯ ಸ್ವಾಹ. ಓಂ ನಮೋ ಹನುಮತೆ ರುದ್ರಾವತಾರಾಯ ಆಧ್ಯಾತ್ಮಿಕಾದಿದೈವಿಕಾದಿಭೌತಿಕತಾಪತ್ರಯ ನಿವಾರಣಾಯ ರಾಮದೂತಾಯ ಸ್ವಾಹ.